ܐܢܐ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ ܕ12، ܦܣܘܩܐ ܕܫܥܝܐ، ܕܪܫܐ ܕ19. ܗܕܝܐ ܡܢܕܪܫ ܒܬܢܚ ܠܢ ܐܝܬܠܢ ܡܡܛܝܢܐ ܥܠܝܐ ܕܡܡܛܝܬܐ، ܒܣ ܡܩܕܡ ܕܐܙܠܢ ܡܢܕܪܫ ܬܢܢ ܡܡܛܝܢܐ ܥܠܝܐ ܕܡܡܛܝܬܐ، ܓܪܓ ܝܕܥܬ ܝܢܐ ܓܘ ܡܡܛܝܢܐ ܐܝܡܢ ܠܕܪܓܐ ܕܚܡܝܡܘܬܐ ܙܝܕ ܝܢܐ، ܐܘܙܝܐ ܐܝ ܙܝܕ ܝܢܐ. ܓܘ ܡܘܕ ܡܡܛܝܢܐ ܘܠܐ ܡܡܛܝܢܐ، ܐܝ ܥܡܠܝܬܐ ܝܠܗ ܗܘܦܟܐܝܬ، ܒܙܝܕܬܐ ܕܕܪܓܐ ܕܚܡܝܡܘܬܐ، ܐܘܙܝܐ ܐܝ ܒܨܪ ܝܢܐ. ܐܘܙܝܐ ܐܝ ܒܨܪ ܝܢܐ ܐܟܐ، ܓܘ ܡܘܕ ܡܡܛܝܢܐ ܘܗܪ ܗܕܟ ܓܘ ܠܐ ܡܡܛܝܢܐ. ܗܕܝܐ ܒܬ ܐܙܠܢ ܡܐ ܝܠܗ ܡܡܛܝܢܐ ܐܡܪܢ ܥܠܝܐ ܕܡܡܛܝܬܐ. ܝܠܗ ܚܕ ܓܘܫܡܐ ܛܡܝܡܐ ܕܗܘܐ ܐܘܙܝܐ ܠܐ ܦܝܫܐ، ܝܥܢܝ معنى ܕܝܠܗ ܬܝܒܘܬܐ ܕܐܘܙܝܐ. ܘܐܟܐ ܐܝ ܬܪܨ ܝܢܐ، ܐܟܐ ܓܒ ܕܪܓܐ ܕܚܡܝܡܘܬܐ ܟܕ ܠܐ ܝܠܗ 0 ܫܠܡܐ، ܝܢ ܩܘܪܒܐ ܡܢ 0 ܫܠܡܐ، ܟܕ ܩܪܝܐ ܐܗܐ ܕܪܓܐ ܕܚܡܝܡܘܬܐ، ܓܒ ܐܘܙܝܐ ܕܦܝܫܝ 0 ܒܕܪܓܐ ܕܚܡܝܡܘܬܐ ܡܚܠܬܐ، ܝܥܢܝ الحرجة، ܝܢ ܡܚܠܬܐ، ܝܢ ܡܐ ܝܐܡܪܚ ܠܗ، ܝܐܡܪܚ ܠܗ ܡܚܠܬܐ. إذن ܝܕܥ ܠܢ ܡܐ ܝܠܗ ܡܡܛܝܢܐ ܥܠܝܐ ܕܡܡܛܝܬܐ. ܗܕܝܐ ܐܝܬܠܢ ܕܪܓܐ ܕܚܡܝܡܘܬܐ ܘܡܡܛܝܬܐ، ܡܐ ܝܠܗ ܐܣܘܪܐ ܒܝܢܬܝܗܝ، ܒܪܝܡܬܐ ܕܕܪܓܐ ܕܚܡܝܡܘܬܐ ܕܡܘܕ ܡܡܛܝܢܐ، ܐܡܪܢ ܐܟܐ ܐܘܙܝܐ ܐܝ ܒܨܪ ܝܢܐ، معنى ܕܝܗ ܐܢ ܐܘܙܝܐ ܒܨܪ، ܡܨܝܬܐ ܕܡܡܛܝܬܐ ܒܙܝܕܐ، ܝܥܢܝ قابلية التوصيل ܒܙܝܕܐ. ܦܗܡ ܠܘܟ ܐܠܝ ܐܘܠܐ ܐܟܐ ܡܒܝܘܢܐ. ܗܕܝܐ ܐܟܐ ܐܢ ܗܘܐ ܠܢ ܡܘܕ ܡܡܛܝܢܐ. ܐܢ ܗܘܐ ܠܢ ܡܡܛܝܢܐ، ܐܢ ܫܩܠܚ ܡܡܛܝܢܐ، ܠܐ ܡܘܕ ܡܡܛܝܢܐ، ܠܐ، ܒܙܝܕܬܐ ܕܕܪܓܐ ܕܚܡܝܡܘܬܐ، ܟܡܐ ܙܝܕ ܕܪܓܐ ܕܚܡܝܡܘܬܐ، ܐܟܐ ܐܘܙܝܐ ܒܙܝܕܐ، معنى ܕܝܗ ܡܡܛܝܬܐ ܒܨܪܐ. ܡܢܕܪܫ، ܐܢ ܗܘܐ ܠܢ، ܐܢ ܕܪܓܐ ܕܚܡܝܡܘܬܐ ܦܝܫܐ 0 ܓܠܒܢ، ܝܢ ܫܠܡܐ ܝܐܡܪܚ ܠܗ، ܝܢ معنى ܕܝܗ ܓܠܘܙ 273 ܣܠܝܙܝ، ܐܟܐ ܐܝ ܦܝܫܐ ܐܢܐ ܡܡܛܝܢܐ ܒܬ ܐܡܪܚ ܠܗ، ܡܡܛܝܢܐ ܥܠܝܐ ܕܡܡܛܝܬܐ، ܡܡܛܝܢܐ ܥܠܝܐ ܕܡܡܛܝܬܐ. ܒܣ ܫܡܥ ܠܝ ܐܟܐ. ܐܘܙܝܐ ܕܓܘܫܡܐ ܡܘܩܝܪܐ، ܓܪܓ ܗܘܐ ܡܘܩܝܪܐ ܗܠ ܟܡܐ؟ ܗܠ ܓܠܘܙ 273، ܩܕ ܦܝܫܐ ܡܡܛܝܢܐ ܥܠܝܐ ܕܡܡܛܝܬܐ، ܝܢ ܩܘܪܒܐ ܕܝܗ، ܓܪܓ ܚܕ ملاحظة ܝܕܥܬ. ܟܠ ܚܕ ܓܘܫܡܐ ܡܘܩܝܪܐ ܐܝܬܠܗ ܬܪܝܢ ܐܘܪ̈ܚܬܐ، ܝܥܢܝ ܠܐ ܝܠܗ ܫܪܛ ܚܕ ܐܘܪܚܐ ܗܘܐ ܠܗ. ܝܢ ܐܘܐ ܓܘܫܡܐ، ܝܢ ܐܘ ܗܘܠܐ، ܐܘ مادة، ܦܝܫܐ ܡܡܛܝܢܐ ܥܠܝܐ ܕܡܡܛܝܬܐ ܓܘ ܕܪܓܐ ܕܚܡܝܡܘܬܐ 0 ܟܠܒܢ، ܝܢ ܩܘܪܒܐ ܕ0، ܝܢ ܩܘܪܒܐ ܕ0، ܟܕ ܐܡܪܢ ܕܪܓܐ ܕܚܡܝܡܘܬܐ ܡܚܠܬܐ TC، ܝܢ ܦܝܫܐ ܐܘܐ ܦܝܫܐ ܡܡܛܝܢܐ ܥܠܝܐ، ܝܢ ܠܐ ܦܝܫܐ ܡܡܛܝܢܐ ܥܠܝܐ، ܟܡܐ ܕܗܘܝܐ ܕܪܓܐ ܕܚܡܝܡܘܬܐ، ܝܐܡܪܚ ܢܝ ܟܡܐ ܕܗܘܕܚ ܠܗ، ܟܡܐ ܕܡܫܚܠܦܐ ܠܗ ܕܪܓܐ ܕܚܡܝܡܘܬܐ، ܚܕܟܡܐ ܗܘܠܐ، ܚܕܟܡܐ مواد ܠܐ ܦܝܫܝ ܡܡܛܝܢܐ ܥܠܝܐ ܕܡܡܛܝܬܐ. ܐܗܐ ܝܐܡܪܝ ܠܗ ܣܒܒ ܕܝܗ ܡܐ ܡܢܕܝ ܝܠܗ؟ ܝܐܡܪܝ ܠܗ ܣܒܒ ܚܕ عيبة ܝܢ ܚܕ ܥܠܬܐ ܓܘ شبكة ܒܠܘܪܐ ܐܝܬܢ. ܝܥܢܝ ܐܝ ܣܒܒ ܕܝܗ ܝܠܗ شبكة ܒܠܘܪܐ، شبكة ܒܠܘܪܬܐ ܐܝܬܠܗ ܚܕ مشكلة، ܩܐ ܒܘܬ ܗܕܟ ܠܐ ܦܝܫܐ ܡܡܛܝܢܐ ܥܠܝܐ ܕܡܡܛܝܬܐ. ܦܐ ܡܢ ܕܐܗܐ شرح ܡܨܚ ܐܡܪܚ ܡܡܛܝܢܐ ܥܠܝܐ ܕܡܡܛܝܬܐ ܐܝ ܬܪܨ ܠܢܝ ܐܝܡܢ تقريبا ܕܪܓܐ ܕܚܡܝܡܘܬܐ ܗܘܐ 0 ܝܢ ܩܘܪܒܐ ܠ0. ܐܢ ܕܪܓܐ ܕܚܡܝܡܘܬܐ ܗܘܐ 0 ܝܢ ܩܘܪܒܐ ܠ0، ܒܬ ܐܡܪܚ ܐܗܐ ܡܡܛܝܢܐ ܦܝܫܠܗ ܡܡܛܝܢܐ ܥܠܝܐ ܕܡܡܛܝܬܐ. ܡܡܛܝܢܐ ܥܠܝܐ ܕܡܡܛܝܬܐ. معنى ܕܝܗ ܚܕ، ܠܐ ܝܠܗ ܫܪܛ ܐܢ 0 ܝܠܗ ܝܢ ܐܝܬܠܢܝ ܩܘܪܒܐ ܕ0. ܗܕܝܐ ܒܬ ܐܙܠܚ ܐܝܬܠܢܝ ܡܡܛܝܢܐ ܥܠܝܐ ܕܡܡܛܝܬܐ، ܬܘܩܦܐ ܛܠܝܩܐ ܐܝ ܡܒܨܪܐ. طبعا ܐܢ ܗܘܐ ܠܢܝ ܡܡܛܝܢܐ ܥܠܝܐ ܕܡܡܛܝܬܐ معنى ܕܝܗ ܐܘܙܝܐ ܠܐ ܦܐܫ. ܘܐܢ ܐܘܙܝܐ ܠܐ ܦܐܫ ܝܢܐ، معنى ܕܝܗ ܐܟܐ ܡܐ ܩܡ ܗܘܐ ܠܢ؟ ܩܡ ܗܘܐ ܠܢ، ܐܢ ܠܐ ܦܝܫܐ ܐܘܙܝܐ، ܩܡ ܗܘܐ ܠܢ ܛܠܩܬܐ ܕܬܘܩܒܐ ܦܝܫܐ 0، ܝܥܢܝ ܠܐ ܗܘܐ ܠܢ ܛܠܩܬܐ ܕܬܘܩܒܐ. ܠܐ ܗܘܐ ܠܢ ܛܠܩܬܐ ܕܬܘܩܒܐ، ܘܐܗܐ ܪܒܐ ܨܦܝܝ ܝܠܗ ܐܢ ܠܚܡܐ ܘܐܢ ܡܚܘܨܠ ܠܢ ܡܡܛܝܢܐ ܥܠܝܐ ܕܡܡܛܝܬܐ. ܚܘܪܓ ܕܐܗܐ ܐܣܟܝܡܐ، ܐܝܬܠܢ ܚܕ ܐܣܟܝܡܐ، ܚܫܘܒ ܠܢ ܐܟܐ قصدير SN، ܘܗܪ ܗܕܐ ܐܝܬܠܢ ܣܝܡܐ، ܐܢܐ ܐܢ ܡܬܒܬܐ ܝܢܐ ܒܠܐ، ܐܟܐ ܐܢܐ ܦܝܫܝ ܡܡܛܝܢܐ ܥܠܝܐ ܕܡܡܛܝܬܐ، ܓܘ ܚܕ ܕܪܓܐ ܕܚܡܝܡܘܬܐ ܟܕ ܝܠܗ ܩܘܪܒܐ ܡܢ 0 ܩܪܒܢ. ܐܝ ܚܕ ܐܣܘܪܐ ܝܠܗ ܒܝܢ ܥܘܙܝܐ، ܐܟܐ ܐܝܬܠܢ ܥܘܙܝܐ، ܐܟܐ ܐܝܬܠܢ ܥܘܙܝܐ، ܘܐܟܐ ܐܝܬܠܢ ܐܝܐ ܝܠܗ ܕܪܓܐ ܕܚܡܝܡܘܬܐ. ܗܠܒܬ ܐܟܐ ܝܠܗ ܒܟܠܒܢ ܝܠܗ ܗܘܠܢ ܕܪܓܐ ܕܚܡܝܡܘܬܐ. ܚܘܪ ܐܟܐ ܦܝܫܐ ܐܘܐ ܣܝܡܐ، ܦܝܫܐ ܩܘܪܒܐ، ܐܢ ܗܘܐ ܩܘܪܒܐ ܕ0 ܐܟܐ قصدير، عفوا، ܓܘܫܡܐ، ܦܝܫܐ تقريبا ܕܐܡܪܚܢܝ، ܦܝܫܐ ܡܡܛܝܢܐ ܥܠܝܐ ܕܡܡܛܝܬܐ ܓܘ 0 ܝܢ ܩܘܪܒܐ ܕ0. ܐܢ ܐܕܟܢܝ ܬܢܝܬܐ ܕܣܗܡܐ، ܗܘܠ ܒܐܡܪܐ، ܦܫܘܩܐ ܝܢܐ ܦܘܪܫܢܐ ܒܝܢ ܡܡܛܝܢܐ ܘܡܡܛܝܢܐ ܥܠܝܐ ܕܡܡܛܝܬܐ ܘܕܐܟܝ ܡܫܢܝܬܐ ܡܢ 9 ܩܕܡܝܐ ܠ9 ܬܪܝܢܐ. طبعا ܡܡܛܝܢܐ ܡܫܢܐ ܠܦܐ ܟܗܪܒܝܐ ܘܐܝܬ ܠܗ ܥܘܙܝܐ ܟܘܦܢܐ، ܘܡܡܛܝܢܐ ܥܠܝܐ ܕܡܡܛܝܬܐ، ܥܘܙܝܐ ܦܝܫܐ 0، ܦܝܫܐ ܟܡܐ ܥܘܙܝܐ ܕܝܗ؟ 0. ܐܘܐ ܐܝܡܢ ܡܢܗ ܝܠܗ 0؟ ܡܡܛܝܢܐ ܥܠܝܐ ܕܡܡܛܝܬܐ. ܐܟܐ ܐܝܡܢ مثلا، ܐܟܐ ܐܝܡܢ ܕܡܩܝܪܚ ܠܗ مادة، ܕܪܓܐ ܕܚܡܝܡܘܬܐ ܦܐܫ تقريبا ܩܘܪܒܐ ܕܓܠܘܣܐ ܕ273. ܗܕܝܐ ܐܝܬܠܢ ܬܢܝܬܐ ܕܦܣܘܩܐ، ܐܢܐ سؤال ܩܪܬ ܠܝ ܬܢܝܬܐ ܕܦܣܘܩܐ. ܗܘܠ ܒܐܡܪܐ ܠܢ ܐܟܐ ܕܐܟܝ ܡܛܐ ܗܘܠܐ، ܕܐܟܝ ܡܛܐ ܗܘܠܐ ܠܡܡܛܝܬܐ ܥܠܝܬܐ، ܕܐܡܪܚܢܝ ܒܡܩܝܪܬܐ ܕܗܘܠܐ ܗܠ ܕܪܓܐ ܕܚܡܝܡܘܬܐ ܩܘܪܒܐ ܠ0. ܗܠ ܐܝܟ ܕܦܝܫܐ ܕܪܓܐ ܕܚܡܝܡܘܬܐ ܩܘܪܒܐ ܠ0، ܐܝܡܢ ܕܡܩܝܪܚ ܠܗ. ܠܡܐ ܒܡܩܝܪܬܐ ܕܗܘܠܐ ܛܡܝܡܐ ܒܒܨܪܐ ܥܘܙܝܐ، ܝܥܢܝ ܥܘܙܝܐ ܟܐ ܒܨܪ. طبعا ܩܡܘ ܟܠ ܚܕ ܗܘܠܐ ܛܡܝܡܐ ܐܝܡܢ ܕܒܨܪ ܝܢܐ، ܐܝܡܢ ܕܡܩܝܪܚ ܠܗ ܒܨܪ ܥܘܙܝܐ، ܣܒܒ ܢܕܠܬܐ ܕܝܗ ܒܨܪܐ، ܣܒܒ ܢܘܕܠܐ ܕذرات ܕܝܗ، ܝܥܢܝ ܢܬܪܐ ܕܝܗ ܟܐ ܒܨܪ. ܝܡܪܚܢܝ ܐܟܐ ܠܡܐ ܐܝܬܠܢ ܚܕ ܫܘܐܠ ܠܡܐ، ܩܐ ܚܕܟܡܐ ܗܘܠܐ ܛܡܝܡܐ، ܐܢ ܦܐܫ ܕܪܓܐ ܕܚܡܝܡܘܬܐ 0 كلفن ܙܐ، 0 ܐܘ ܩܘܪܒܐ ܠ0 كلفن ܫܪܡܐ، ܥܘܙܝܐ ܕܐܢܐ ܗܘܠܐ ܠܐ ܦܐܫ 0. ܐܡܪܢ لا ينعدم، ܝܥܢܝ ܠܐ ܦܐܫ 0، ܠܐ ܦܪܩ ܝܢܐ. ܩܡܘ؟ ܐܡܪܢ ܣܒܒ ܐܝܬܠܢ ܐܟܐ ܚܕ عيبة، ܚܕ ܥܠܬܐ ܓܘ شبكة ܕܒܠܘܪܐ. ܣܒܒ ܐܝܬܠܢ ܚܕ عيبة، ܝܥܢܝ ܚܕ ܙܝܚܬܐ، ܝܥܢܝ ܚܕ ܫܚܬܐ، ܓܘ ܐܝܟܐ؟ ܓܘ شبكة ܕܒܠܘܪܐ، ܓܘ ترتيب ܕܢܬܪܐ ܕܝܗ. ܐܝܐ ܣܒܒ ܒܝܢܐ شبكة ܕܒܠܘܪܐ ܝܠܗ، شبكة ܕܒܠܘܪܐ، ܐܝ ܝܠܗ ܣܒܒ. ܐܝܬܠܢ تورية ܕBarden Cooper Schrieffer. ܓܘ ܕܐܗܐ تورية ܕBarden Cooper Schrieffer، ܚܘܪ ܓܘ ܕܐܗܐ شبكة، ܓܘ ܕܐܗܐ ܪܫܡܐ، ܗܘܠ ܒܐܡܪܐ ܡܫܢܝ ܐܠܟܬܪܘܢ̈ܐ، ܐܢܐ ܐܠܟܬܪܘܢ̈ܐ ܐܝܡܢ ܕܟܐ ܡܫܢܝ ܓܘ ܕܐܗܐ شبكة، ܟܐ ܡܫܢܝ ܠܢ ܒܐܣܟܝܡܐ ܕܙܘܓܐ، ܐܠܟܬܪܘܢܐ ܩܕܡܝܐ ܘܐܠܟܬܪܘܢ، ܝܥܢܝ ܒܐܣܟܝܡܐ ܙܘܓܢܝܐ ܒܬܪ ܕܐܗܐ شبكة. ܓܘ ܒܠܘܪܝܬܐ ܕܡܘܬ ܡܡܛܝܢ̈ܐ، ܕܠܐ ܫܚܠܦܬܐ، ܐܝ ملاحظة ܪܒܐ ܡܗܡܬ، ܕܠܐ ܫܚܠܦܬܐ ܕܚܒܝܨܘܬܐ ܚܛܝܬܐ ܠܙܘܓܐ ܕܐܠܟܬܪܘܢ، ܝܥܢܝ ܚܒܝܨܘܬܐ ܝܠܗ ܡܐ؟ ܝܠܗ ܣܬܬܐ. ܡܐ ܝܠܗ ܙܘܓܐ ܕܟܘܒܪ؟ ܗܕܝܐ ܐܢܐ ܩܡ ܗܘܐ ܠܢ ܐܘܐ ܐܠܟܬܪܘܢ ܘܐܠܟܬܪܘܢ ܬܪܝܢܐ، ܐܘܐ ܬܪܘܬܢܝ ܩܡ ܝܡܪܚ ܠܗ ܚܕ ܫܡܐ، ܝܡܪܚ ܠܗ ܡܐ ܝܡܪܚ ܠܗ؟ ܝܡܪܚ ܠܗ ܙܘܓܐ ܕܟܘܒܪ. ܙܘܓܐ ܕܟܘܒܪ ܝܠܗ ܬܪܝܢ ܐܠܟܬܪܘܢ̈ܐ، ܐܘܐ ܘܐܘܐ ܐܠܟܬܪܘܢ، ܐܢܐ ܬܪܝ ܐܠܟܬܪܘܢ̈ܐ، ܟܕ ܡܫܢܝ ܡܘܚܕܕܐ ܓܘ شبكة ܕܐܗܐ ܒܠܘܪܬܐ، ܕܠܐ ܫܚܠܦܐ ܚܒܝܨܘܬܐ ܚܛܝܬܐ، ܘܝܠܗ ܡܫܬܐܠܢܐ ܒܡܡܛܝܬܐ ܥܠܝܬܐ. ܐܢܐ ܝܠܗ ܣܒܒ ܡܐ ܡܢܕܝ؟ ܕܡܡܛܝܬܐ ܥܠܝܬܐ. ܘܐܗܐ شبكة ܝܠܗ ܣܒܒ ܕܬܪܨܬܐ ܕܚܝܠܐ ܕܢܬܘܦܘܬܐ ܒܝܢ ܬܪܝܢ ܐܠܟܬܪܘܢ̈ܐ. ܝܥܢܝ ܠܐ ܝܠܗ مباشر ܒܝܢ ܐܠܟܬܪܘܢ ܘܐܠܟܬܪܘܢ، ܣܒܒ ܐܚܢܝ ܝܕܥܚ ܬܪܘܝ ܝܠܗ ܚܕ ܫܘܚܢܬܐ، ܓܪܓ ܢܦܪܝ ܡܘܚܕܕ، ܒܣ شبكة ܟܐ ܦܝܫܐ ܣܒܒ ܩܐ ܢܬܦܬܝ. شبكة ܟܐ ܦܝܫܐ ܣܒܒ ܩܐ ܢܬܦܬܝ. ܐܝܕܝܢܐ ܐܘܐ سؤال ܪܒܐ ܫܢܘܪ، ܐܝܕܝ ܓܘ امتحان ܕܘܠ ܡܐ، ܠܝܬ ܒܝܢ ܢܬܦܬܐ ܡܘܚܕܬܐ، ܝܥܢܝ ܐܢ ܐܠܟܬܪܘܢܐ مباشر ܗܘܝܐ، ܘܗܪ ܗܕܟ ܚܒܝܨܘܬܐ ܚܛܝܬܐ ܟܠܢܝܬܐ ܝܠܗ. ܝܥܢܝ ܠܝܬ ܒܝܢܬܝܗܝ ܢܬܦܬܐ ܡܚܕܝܬܐ ܡܨܚ ܐܡܪܚ مباشر. ܠܐ ܝܠܗ مباشر، ܗܫܝܪ ܗܘܬ، ܠܐ ܝܠܗ ܡܚܕܝܬܐ. ܐܟܐ ܘܪܒܐ ܫܢ̈ܐ ܒܓܘ امتحان ܕوزاري ܗܘܠ ܐܡܝܪܐ مباشر ܝܠܗ ܝܢ ܠܐ، ܝܢ ܡܚܕܝܬܐ ܝܠܗ، ܡܨܚ ܐܡܪܚ ܠܗ، ܒܬ ܐܡܪܬ ܐܢܐ ܠܐ. ܠܐ ܝܠܗ مباشر، ܣܒܒ من خلال الشبكة ܝܬܪܣܐ ܠܝ ܢܬܦܬܐ. ܩܪܬ ܐܢܐ سؤال ܬܢܝܬܐ ܕܣܗܡܐ، ܘܗܕܝܐ ܐܝܬܠܢܝ ܬܢܝܬܐ ܕܦܣܘܩܐ ܗܘܠ ܒܐܡܪܐ ܡܐ ܝܠܗ ܕܦܐܫ ܝܢܐ ܢܛܝܪܐ، ܫܪܚ ܩܡܪܐ، ܒܥܕܢܐ ܕܙܝܬܐ ܙܘܓܐ ܕܐܠܟܬܪܘܢ ܟܘܒܪ، ܡܪܢܝ ܡܪܢ ܚܒܝܨܘܬܐ ܚܛܝܬܐ ܟܐ ܦܝܫܐ ܢܛܪܬܐ. ܐܗܐ سؤال ܕ22 ܗܘܠ ܒܐܡܪܐ ܐܪܐ ܐܝܬ ܢܬܘܦܘܬܐ ܬܪܝܨܬܐ ܝܢ مباشر، ܝܢ مباشر، ܬܪܝܨܬܐ ܝܢ مباشر ܒܝܢ ܐܠܟܬܪܘܢ̈ܐ ܙܘܓܐ ܕܟܘܒܪ، ܗܫܝܪ ܗܘܬ ܐܢܐ ܒܬ ܐܡܪܬ ܐܢܐ ܠܐ، ܠܐ ܝܠܗ مباشر، ܠܐ ܝܠܗ مباشر. ܘܐܗܐ سؤال ܗܪ ܗܘܠ ܒܓܘ امتحان ܕوزاري ܓܪܓ ܕܝ. ܕܐܟܝ ܬܪܨ ܙܘܓܐ ܕܐܠܟܬܪܘܢ، ܐܢܝ ܫܩܪܬ ܗܪ ܡܢ ܟܬܒܐ، ܐܝܬܠܢܝ تطبيقات، ܝܢ ܠܚܡܘܝܬܐ ܥܠ ܡܡܛܝܢܘܬܐ ܥܠܝܬܐ. ܡܐ ܠܚܡܘܝܬܐ ܐܝܬܠܢܝ، ܡܐ تطبيقات ܐܝܬܠܢܝ ܥܠ ܕܐܢܐ. مثلا ܐܝܬܠܢ ܚܕ سؤال ܗܘܠ ܒܐܡܪܐ، ܠܡܐ ܡܩܝܪܬܐ ܕܗܘܠܐ ܩܐ ܕܪܓܐ ܕܚܡܝܡܘܬܐ ܩܘܪܒܐ ܠܨܝܦܪ ܫܠܡܐ ܝܠܗ ܪܒܐ زحمت ܘܪܒܐ ܡܪ مصرف، ܝܥܢܝ ܪܒܐ ܡܪ نفقة، ܝܥܢܝ ܪܒܐ ܡܪ مصرف. ܫܡܥ ܠܝ ܐܟܐ ܣܒܒ ܐܝܐ ܡܩܝܪܬܐ ܟܐ ܛܠܒܐ ܡܦܠܚܬܐ ܕأحواض، ܝܥܢܝ ܝܡܪܚ ܠܗ ܕܐܓܢ̈ܐ، ܐܓܢ̈ܐ ܝܢ أوضاع ܩܐ ܡܩܝܪܬܝ ܡܢ هيليوم، هيليوم سائل ܝܢ هيليوم ܫܟܠܝܐ، ܘܐܝܐ ܝܠܗ ܡܪ نفقة، ܐܝܐ ܝܠܗ ܡܪ مصرف ܪܒܐ. ܬܪܝ، ܝܢ ܐܢ ܡܦܠܚܚ هيدروجين، ܐܟܐ ܐܢ ܡܦܠܚ ܠܢ هيدروجين، ܛܠܒܬܐ ܕهيدروجين ܡܦܠܚܚ، ܐܗܐ ܐܘ هيدروجين ܝܠܗ ܚܝܠܢܐ ܕܦܩܥܬܐ، ܝܥܢܝ ܐܘ سريع الانفجار ܝܠܗ. فܐܦ ܐܟܐ ܝܠܗ زحمت. معنى ܕܝܗ ܐܝܐ عملية ܝܠܗ زحمت. ܠܡܫܢܝܬܐ ܥܠܝܐ ܕܡܡܛܝܬܐ ܕܝܠܝܬܐ ܐܝܬܠܢܝ ܚܕܟܡܐ ܡܐ ܝܠܗ ܡܦܠܚܝܬܐ ܕܡܘܬ ܡܡܛܝܢܐ، ܗܫܝܪ ܗܘܬ ܐܟܐ ܡܘܬ ܥܠܝܐ ܕܡܡܛܝܬܐ. طبعا ܚܕܟܡܐ ܡܦܠܚܝܬܐ ܐܝܬܠܢ ܪܒܐ مهم ܝܠܗ ܓܪܓ ܝܕܥܚ ܠܗ. طبعا ܐܝܬܠܢ ܐܟܐ ܛܪܣܝ ܗܡܓܚ ܠܗ مغناطيسية. ܐܟܐ ܚܕ ܐܝܬܠܢܝ ܠܛܝܦܬܐ ܝܢ تعويم ܕقطار ܓܘ ܗܘܐ. ܗܕܝܐ ܒܚܫܒܢ ܓܘ ܕܘܠܒܐ ܓܘ ܝܦܢ ܟܐ ܡܦܠܚܝ ܠܗ ܐܢܐ ܐܟܐ ܕقطارات. ܩܡܘ ܟܐ ܡܦܠܚܝ ܠܗ؟ ܩܡܘ ܟܐ ܡܦܠܚܝ ܠܗ؟ ܩܐ ܙܝܥܬܐ، طبعا ܒܐܘܪܚܐ ܕܐܢܐ ܠܦ̈ܐ ܝܕܥܝ ܠܡܦܠܘܚܐ. ܩܐ ܛܪܣܬܐ ܝܥܢܝ ܓܓܠܐ مغناطيسية، ܘܐܗܐ ܓܓܠܐ مغناطيسية ܟܐ ܦܝܫ سبب ܩܐ ܛܝܦܬܐ ܕܐܢܐ قطار. ܘܗܪ ܗܕܟ ܟܐ ܦܝܫܝ ܡܘܦܠܚܐ ܓܘ ܨܘܪܬܐ، ܓܘ تصوير. ܟܐ ܦܝܫܝ ܡܘܦܠܚܐ ܓܘ تصوير، ܓܘ تصوير ܝܥܢܝ ܡܘܦܠܚܐ. طبعا ܝܡܪܝ ܠܗ، ܚܕ عربي ܒܬ ܐܡܪܢ ܠܗ، ܚܘ ܝܡܪܝ ܠܗ ܩܐ تشخيص ܘܝܕܥܬܐ ܕܡܪܥܐ، ܘܓܘ جهاز ܩܐ ܬܘܩܢܐ تصوير ܝܡܪܝ ܠܗ رنين مغناطيسي، MRI. ܣܘܪܕܝ ܝܡܪܚ ܠܗ ܒܨܘܪܬܐ ܒܨܠܠܬܐ ܡܓܢܛܝܣܝܬܐ، MRI، MRI. ܗܪ ܗܕܟ ܚܕ نقطة ܐܚܪܢܐ ܗܘܠ ܐܝܬܠܢ ܠܐ ܝܘܚ ܡܘܬܚ ܠܗ ܠܐܟܐ، ܝܕܥܝ ܠܡܦܠܘܚܐ ܚܠܩܝܬܐ ܐܢܐ ܕܝܠܗ ܥܠܝܐ ܕܡܡܛܝܬܐ ܩܐ ܡܩܦܙܬܐ ܕܬܘܩܦܐ، ܩܐ ܡܩܦܙܬܐ ܕܬܘܩܦܐ كهربائية، ܝܥܢܝ طاقة الكهربائية، ܡܨܚ ܢܝ بواسطة ܚܕܟܡܐ ܚܠܩܝܬܐ ܡܦܠܚܚ ܠܗ ܩܕ ܡܩܦܙܚ ܬܘܩܦܐ كهربائية. ܐܢܐ ܚܕܟܡܐ سؤال ܕܝܠܗ ܕوزاري ܠܝܣ ܚܕܟܡܐ ܡܢܗ، ܝܥܢܝ ܒܩܪܬ ܐܬܝ ܒܩܪܬ. ܒܣ ܡܩܕܡ ܕܐܕܝܢܐ ܠܚܕܟܡܐ سؤال ܗܢ ܕܐܣܝ اختيارات. ܚܕ ملاحظة ܐܝܬܠܝ. ܗܕܝܐ ܫܩܠ ܗܘܐ ܠܢ ملخص ܡܡܛܝܢܐ ܘܠܐ ܡܡܛܝܢܐ ܘܕܡܘܬ ܡܡܛܝܢܐ ܩܕ ܩܪܝܬ ܠܗ ܓܘ ܕܐ، ܚܕ ܒܚܕ ܩܪܝܬ ܠܗ ܟܠܗ ܡܘܚܕܕܐ. ܓܘ ܕܐܢܐ ܫܪܚܬܝ ܫܩܝܠܐ ܡܨܚ ܐܢܝ ܐܡܪܚ ܚܕܟܡܐ ܕܝܠܝܬ̈ܐ ܘܚܕܟܡܐ صفات ܝܢ فرق بين ܗܕܐ ܐܡܪܚ ܠܗ. ܐܕܝܐ ܐܝܬܠܢ ܡܡܛܝܢܐ. ܡܡܛܝܢܐ، ܐܝ مقارنة ܘܚ ܡܬܘܠܐ ܠܗ ܓܘ صفحة ܩܕܡܝܬܐ ܕܓܝ ܐܝܡܢ ܩܪܝܬܘܢ ܠܗ. ܡܡܛܝܢܐ ܝܠܗ ܗܘܠܐ ܟܕ ܡܫܢܝ ܫܘܚܢܝܬ̈ܐ ܟܗܪܒܝ̈ܐ ܓܘܗ ܒܦܫܝܛܘܬܐ ܟܐ ܡܫܢܝ ܓܘ ܡܡܛܝܢܐ. ܠܐ ܡܡܛܝܢܐ ܠܐ ܡܫܢܝ ܒܦܫܝܛܘܬܐ، ܠܐ ܡܨܝ ܡܫܢܝ. ܕܡܘܬ ܡܡܛܝܢܐ، ܠܐ، ܝܠܗ ܒܝܢ ܡܡܛܝܢܐ ܘܠܐ ܡܡܛܝܢܐ. ܐܢ ܕܪܟܐ ܕܚܡܝܡܘܬܐ، ܚܕܟܡܐ ܕܪܟܐ ܕܚܡܝܡܘܬܐ ܡܫܢܝ ܘܐܢ ܗܝ ܕܪܟܐ ܕܚܡܝܡܘܬܐ مثلا ܚܕܟܡܐ ܐܚܪܢܐ ܠܐ ܡܫܪܐ، ܝܥܢܝ ܝܠܗ ܒܝܢܬܐ، معناه ܕܝܗ ܐܟܐ ܡܫܚܠܦܚ ܕܪܟܐ ܕܚܡܝܡܘܬܐ، ܡܙܝܕܚ ܠܗ ܕܪܟܐ ܕܚܡܝܡܘܬܐ ܩܕ ܦܝܫܐ ܡܡܛܝܢܐ، ܘܐܢ ܡܙܝܕܚ ܠܗ ܦܝܫܐ ܡܡܛܝܢܐ ܪܒܐ ܨܦܝܝ، ܝܢ ܡܦܠܚܬܐ ܕܓܓܠܐ ܟܗܪܒܝܐ. مثال ܓܘ ܡܡܛܝܢܐ ܐܚܢܢ ܚܫܒ ܘܐܠܘܡܝܢܝܘܡ ܘܦܪܙܠܐ ܘأغلب فلزات ܝܠܗ ܡܡܛܝܢܐ. ܠܐ ܡܡܛܝܢܐ ܐܝܟ ܩܝܨܐ ܒܪܝܙܐ، ܙܓܘܚܝܬܐ، ܚܙܐ ܪܒܐ أمثلة ܐܝܬܠܢ. ܘܡܘܬ ܡܡܛܝܢܐ ܐܝܟ سيليكون ܘܗܪ ܗܕܟ جرمانيوم. ܗܪ ܗܕܟ جرمانيوم. ܓܘ ܡܡܛܝܢܐ ܡܝܨܪܬܐ ܠܐ ܩܘܠܝܬܐ، ܩܠܝܠ إلكترون ܝܢ ܚܢܟܝ إلكترون ܐܝܕܝܢܐ ܓܘ ܕܝܗ. ܓܘ ܠܐ ܡܡܛܝܢܐ ܝܠܗ ܡܠܝܬܐ ܡܢ ܕإلكترون. ܘܗܪ ܗܕܟ ܓܘ ܡܘܬ ܡܡܛܝܢܐ ܝܠܗ ܡܠܝܬܐ ܡܢ إلكترون. ܕܐܪܒܥܐ، ܚܕ ܢܘܩܙܐ ܐܚܪܢܐ ܐܝܬܠܢ إلكترون ܠܐ ܩܘܠܝܐ ܡܡܛܝ ܟܗܪܒܐ. ܡܢܝ ܡܡܛܝ ܟܗܪܒܐ؟ إلكترون ܠܐ ܩܘܠܝܐ ܐܟܐ ܐܝܟܐ؟ ܓܘ ܡܡܛܝܢܐ. ܓܘ ܠܐ ܡܡܛܝܢܐ إلكترون ܠܐ ܩܘܠܝܐ ܠܐ ܡܡܛܝ ܟܗܪܒܐ. ܓܘ ܡܘܬ ܡܡܛܝܢܐ إلكترون ܠܐ ܩܘܠܝܐ ܠܐ ܡܡܛܝ ܟܗܪܒܐ. ܠܐ ܝܠܗ ܐܢܝ سبب ܩܐ ܡܡܛܝܬܐ ܕܟܗܪܒܐ ܠܐ ܩܘܠܝܐ، ܓܪܓ ܗܘܐ ܠܝ ܚܕܟܡܐ إلكترون ܐܚܪܢܐ ܗܘܝ ܓܘ ܡܝܨܪܬܐ ܕܡܡܛܝܬܐ. ܕܚܡܫܐ، ܡܝܨܪܬܐ ܕܡܡܛܝܬܐ ܩܠܝܠ إلكترون ܐܝܬ ܓܘ ܕܝܗ، ܡܝܨܪܬܐ ܕܡܡܛܝܬܐ ܐܝܬܠܢ إلكترون ܓܘ ܕܝܗ. ܓܘ ܠܐ ܡܡܛܝܢܐ ܠܝܬܠܢ إلكترون ܓܘ ܕܝܗ. ܓܘ ܡܘܬ ܡܡܛܝܢܐ ܠܝܬ ܓܘܗ إلكترون ܚܕܟܡܐ ظروف، ܒܣ ܐܢ ܡܫܚܠܦܚ ܠܗ ܐܢܐ ظروف مثلا ܡܙܝܕܚ ܕܪܟܐ ܝܗܒܚ ܠܗ ܓܓܠܐ ܒܬ ܗܘܐ إلكترون ܓܘ ܕܝܗ. ܐܝܬܠܢ ܬܪܥܬܐ ܕܬܘܩܦܐ ܓܘ ܡܡܛܝܢܐ ܝܠܗ ܛܫܝܬܐ، ܝܢ ܠܐ ܦܝܫܐ، ܝܢ ܝܠܗ ܗܪ ܪܒܐ ܙܥܘܪܬܐ ܗܪ ܠܐ ܡܒܝܢܐ. ܩܐ ܒܘܬ ܗܕܟ ܬܪܘܝ ܡܝܨܪ̈ܝܬܐ ܟܐ ܚܘܚܝ ܒܐܘܚܕܕܐ، ܚܘܛܝ ܒܐܘܚܕܕܐ، ܡܝܨܪܬܐ ܠܐ ܩܘܠܝܬܐ ܘܡܝܨܪܬܐ ܕܡܡܛܝܬܐ. ܓܘ ܠܐ ܡܡܛܝܢܐ ܠܐ، ܬܪܥܬܐ ܕܬܘܩܦܐ ܝܠܗ ܪܒܐ ܓܘܪܬܐ، ܝܠܗ ܪܘܚܬܐ، ܘتقريبا ܬܘܩܦܐ ܕܝܗ ܟܐ ܢܦܠ ܒܝܢ 5 إلكترون فولت ܗܠ 10 إلكترون فولت. ܐܟܐ ܐܝܬܠܢ ܓܘ ܡܘܬ ܡܡܛܝܢܐ ܠܐ، ܐܟܐ ܬܪܥܘܬܐ ܕܬܘܩܦܐ، فجوة الطاقة ܝܐܡܪܝ ܠܗ ܒعربي، ܝܠܗ ܙܥܘܪܬܐ ܘܥܩܬܐ، ܘܝܠܗ ܩܘܪܒܐ تقريبا 1 إلكترون فولت. 1 إلكترون فولت. ܝܥܢܝ ܐܝܬܠܢ ܒܣ ܝܠܗ ܥܩܬܐ، ܝܠܗ ܪܩܩܬܐ، ܝܥܢܝ ܝܠܗ ܙܥܘܪܬܐ. ܓܘ ܡܡܛܝܢܐ، ܡܨܝܬܐ ܕܡܡܛܝܬܐ ܟܐ ܒܨܪܐ ܐܡܪܢ ܒܪܝܡܬܐ ܕܕܪܟܐ ܕܚܡܝܡܘܬܐ، ܟܐ ܒܨܪܐ. ܓܘ ܠܐ ܡܡܛܝܢܐ ܘܡܘܬ ܡܡܛܝܢܐ ܠܐ، بدل ܕܐܟܐ ܐܡܪܢ ܐܟܐ ܡܨܝܬܐ ܟܐ ܒܨܪܐ، ܐܟܐ ܡܨܝܬܐ ܕܡܡܛܝܬܐ ܟܐ ܙܝܕܐ. ܐܟܐ ܡܨܝܬܐ ܕܡܡܛܝܬܐ ܡܐ ܒܬ ܐܬܝܐ ܠܗ؟ ܒܙܝܕܐ. ܥܘܙܝܐ ܒܙܝܕܐ ܕܕܪܟܐ ܕܚܡܝܡܘܬܐ ܓܘ ܡܡܛܝܢܐ، ܐܟܐ ܓܘ ܡܡܛܝܢܐ ܐܝܡܢ ܕܪܟܐ ܕܚܡܝܡܘܬܐ ܙܝܕܐ، ܐܡܪܢ ܥܘܙܝܐ ܕܝܗ ܒܙܝܕܐ، ܥܘܙܝܐ ܒܙܝܕܐ. ܠܐ، ܓܘ ܕܐܢܐ ܥܘܙܝܐ ܡܐ ܐܬܝܐ ܠܗ ܕܝܗ؟ ܟܐ ܒܨܪ. ܓܘ ܕܐܢܐ ܥܘܙܝܐ ܟܐ ܒܨܪ ܓܘ ܡܘܬ ܡܡܛܝܢܐ ܘܗܪ ܗܕܟ ܓܘ ܠܐ ܡܡܛܝܢܐ. ܗܪ ܗܕܟ ܛܥܢܢܐ ܕܫܘܚܢܝܬ̈ܐ ܝܠܗ ܐܠܟܬܪܘܢܐ، ܝܢ ܫܘܚܢܝܬ̈ܐ ܓܠܘܙ ܓܘ ܡܡܛܝܢܐ. ܐܟܐ ܐܝܬܠܢ ܠܐ، ܐܝܬܠܢ ܠܝܬ ܠܗ ܛܥܢܢܐ ܕܫܘܚܢܝܬ̈ܐ، ܠܝܬ ܠܗ ܛܥܢܢܐ. ܓܘ ܡܘܬ ܡܡܛܝܢܐ ܛܥܢܢܐ ܕܫܘܚܢܝܬ̈ܐ، حاملات الشحنة، ܝܠܗ ܫܘܚܢܝܬ̈ܐ ܝܢ ܓܠܘܙܐ ܝܢ ܣܗܡܐ، ܝܥܢܝ ܝܠܗ ܐܠܟܬܪܘܢܐ ܝܢ ܝܐܡܪܚ ܠܗ ܒܙܥܐ. ܐܢܐ ܬܪܘܝܬܢ، ܝܢ ܐܠܟܬܪܘܢܐ ܝܠܗ ܝܢ ܝܠܗ ܒܙܥܐ. ܐܘ ملاحظة مهمة ܝܠܗ، ܓܪܓ ܚܕ ملاحظة ܐܝܬܠܢ، ܐܝܬܠܢ ܐܪܗܘܠ ܒܐܡܪܐ ܒܡܨܝܬܐ ܠܗܘܠܐ ܥܠܝܐ ܕܡܡܛܝܬܐ ܕܦܐܫ ܡܘܦܠܚܐ ܐܝܟ ܫܒܝܠܐ، ܝܥܢܝ كأداة ܠܡܫܚܢܬܐ ܓܘ ܦܘܪܢܐ، ܝܥܢܝ ܡܐܟ ܥܒܕܚ ܠܗ ܦܝܫܝ ܡܘܦܠܚܐ ܓܘ ܦܘܪܢܐ ܡܡܛܝܢܐ. أكيد ܠܐ، أكيد ܓܘ ܦܘܪܢܐ ܠܐ ܦܝܫܐ ܡܘܦܠܚܐ، ܠܐ ܡܨܚ ܡܦܠܚܚ ܠܗ. ܩܡܘ؟ ܣܒܒ ܐܡܪܢ ܐܟܐ ܐܘܙܝܐ ܦܝܫܐ صفر، ܘܐܢ ܗܘܐ ܐܘܙܝܐ صفر، معنى ܕܝܗ ܠܐ ܬܪܨܐ ܠܝ ܚܡܝܡܘܬܐ. ܐܢ ܦܝܫܐ ܐܘܙܝܐ صفر، معنى ܕܝܗ ܒܐܝܐ حالة ܠܐ ܬܪܨܐ ܠܝ ܚܡܝܡܘܬܐ. ܐܢܐ سؤال تقريبا ܗܘ ܐܡܝܪܐ ܠܗ ܗܘܠ ܒܐܡܪܐ ܐܪܐ ܒܡܨܝܬܐ ܠܗܘܠܐ ܥܠܝܐ ܕܡܡܛܝܬܐ ܕܦܝܫܝ ܡܘܦܠܚܐ ܠܡܫܢܝܬܐ ܕܥܡܠܐ ܥܠܝܐ، ܝܥܢܝ جهد التوتر العالي، ܡܨܚ ܡܦܠܚܚ ܠܗ؟ ܗܐ، ܐܝܢ ܡܨܚ ܡܦܠܚܚ. ܣܒܒ ܐܘܙܝܐ ܐܟܐ ܝܠܗ 10، ܘܐܢ ܐܘܙܝܐ 10 ܝܢܐ ܓܘ ܡܡܛܝܢܐ ܠܐ، معنى ܕܝܗ ܡܨܝܬܐ ܛܠܝܩܬܐ 10. ܐܟܐ P ܝܠܗ I، R ܪܒܬܐ، ܐܟܐ ܝܠܗ 10. ܓܘ ܬܢܝܬܐ ܕܣܗܡܐ ܗܘܠ ܒܐܡܪܐ ܛܠܝܟܘ سؤال ܬܠܬܐ، ܗܘܠ ܒܐܡܪܐ ܡܐ ܝܠܗܝ ܦܬܘܬ̈ܐ ܕܕܡܝܘܬܐ ܒܝܢ ܡܡܛܝܢܐ ܥܠܝܐ ܕܡܡܛܝܬܐ ܘܡܠܒܕܢܐ. ܫܡܥ ܠܝ ܐܟܐ. طبعا ܬܪܘܝ ܟܐ ܡܩܦܣܝ ܬܘܩܦܐ ܟܗܪܒܝܐ، ܬܪܘܝܬܢ ܟܐ ܡܩܦܣܝ ܬܘܩܦܐ. ܡܠܒܕܢܐ ܟܐ ܡܩܦܣ ܬܘܩܦܐ ܟܗܪܒܝܐ ܒܐܘܪܚܐ ܕܫܘܚܢܝܬ̈ܐ ܣܝܘܡ̈ܐ ܘܓܠܘܙ̈ܐ. ܐܟܐ ܐܘܪܚܐ ܕܟܐ ܦܨܠ ܠܗ، ܦܨܠܬܐ ܕܫܘܚܢܝܬ̈ܐ ܣܝܘܡ̈ܐ ܘܓܠܘܙ̈ܐ. ܟܠ ܚܕ ܡܢܝܗܝ ܠܚܕ ܓܒܐ ܕܠܘܚܐ ܕܝܗ. ܡܡܛܝܢܐ ܥܠܝܐ ܕܡܡܛܝܬܐ ܡܩܦܣ ܬܘܩܦܐ ܟܗܪܒܝܐ ܒܐܣܟܡܐ ܕܫܘܚܢܝܬ̈ܐ ܡܙܘܝܥ̈ܐ ܐܘ ܠܦ̈ܐ ܟܗܪܒܝܐ. معنى ܕܝܗ ܬܪܘܢܬܢܝܗܝ ܟܐ ܦܝܫܝ ܡܘܦܠܚܐ ܩܐ ܡܩܦܣܬܐ ܕܬܘܩܦܐ ܟܗܪܒܝܐ. ܓܘ ܬܢܝܬܐ ܕܣܗܡܐ ܐܝܬܠܢ ܚܕ سؤال ܗܘܠ ܒܐܡܪܐ ܦܝܫܝ ܡܘܦܠܚܐ ܓܘ ܨܘܪܬܐ ܡܘܚܐ ܒܨܠܠܬܐ ܡܓܢܛܝܣܝܐ، ܡܘܚܐ، ܐܘ رنين ܝܠܗ، رنين المخ، ܐܘ ܝܐܡܪܝ ܠܗ MRI. ܐܝܬܠܢ ܓܠܐ ܕراديو، ܚܕܟܡܐ ܓܠܐ ܝܐܡܪܝ ܓܠܐ راديوية، موجات راديوية، ܒܫܘܦܐ ܕܙܠܓܐ ܣܝܢܝܐ. ܒܫܘܦܐ ܕܡܐ ܙܠܓܐ؟ ܗܘܠ ܒܐܡܪܐ ܚܫܒܘܢ ܬܘܩܦܐ ܕܦܘܬܘܢ ܕܙܠܓܐ ܣܝܢܝܐ X، معنى ܕܝܗ ܒܥܝܐ ܡܢܢ ܬܘܩܦܐ ܕܦܘܬܘܢ E، ܒܣ ܡܐ ܠܗ ܝܗܒܠܢ ܐܟܐ؟ ܐܢ ܝܘܪܟܐ ܕܓܠܐ ܗܘܠ ܝܗܒܠܢ ܐܘ ܟܡܝܘܬܐ، ܘܗܪ ܗܕܟ ܗܘܠ ܝܗܒܠܢ ܬܢܝܢܐ. ܐܟܐ ܐܝܬܠܢ ܡܐ؟ ܬܢܝܢܐ. ܡܐ ܒܥܝܐ ܡܢܢ؟ E. طبعا ܐܢܐ ܐܟܐ قوانين ܗܘ ܫܩܝܠ ܠܗ فصل 8، ܡܨܠܢ ܡܛܒܩܬ ܕܝ ܐܡܪܬ ܝܢܐ E ܒܥܝܐ ܡܢܢ ܠܡܕܐ ܗܘܠ ܝܗܒܠܢ، ܗܪ ܕܗܕܟ ܐܟܐ ܒܬ ܐܡܪܬ E ܝܠܗ H، ܚܙܝ ܐܟܐ. E ܝܠܗ H ܒܘܬ C ܥܠ ܠܡܕܐ. C ܥܠ ܠܡܕܐ ܝܠܗ F. C ܥܠ ܠܡܕܐ ܐܟܐ ܡܐ ܝܠܗ؟ ܝܠܗ F. ܐܝܬܠܢ C، ܐܝܬܠܢ ܠܡܕܐ، H ܝܠܗ ثابتة ܕܦܠܢܟ، رأسا ܦܠܛܐ ܠܢ E. رأسا ܡܐ ܦܠܛܐ ܠܘܟ؟ ܦܠܛܐ ܠܘܟ E ܒجول. ܦܠܛܐ ܠܘܟ E ܒجول. معنى ܕܝܗ ܡܨܠܢ رأسا ܡܛܒܩܬ ܝܢܐ قانون مباشر. ܘܐܟܐ E ܝܠܗ H ܒܘܬ F، H ܒܘܬ F، رأسا ܦܠܛܬ ܠܝ ܓܘ حالة ܬܪܬܝ. ܐܝܬܠܢ ܓܘ ܛܝܡܢܬܐ ܕܦܣܘܩܐ، ܐܝܡܢ ܕܫܪܝܬ ܠܢ ܗܘܐ ܠܢ ܚܕ ملاحظة، ܚܫܒܢ ܡܨܝܬܘܢ ܟܠܝܟܘܢ ܫܪܝܬܘܢ ܠܗ ܛܝܡܢܬܐ ܕܦܣܘܩܐ، ܒܣ ܐܟܐ ܚܕܟܡܐ ملاحظات ܐܝܬܠܝ ܚܙܐ ܗܘܐ ܠܢ، ܗܘܠ ܒܐܡܪܐ، ܓܘ ܕܡܘܬ ܡܡܛܝܢܐ ܡܢ H ܕN ܗܘܝܐ ܫܘܝܐ ܕܬܘܩܦܐ ܓܘ H ܕN ܚܕ ܡܢ ܕܐܢܐ. ܗܘܠ ܒܐܡܪܐ، طبعا ܐܟܐ ܓܘ ܫܘܝܐ ܕܬܘܩܦܐ، ܗܘ ܫܘܝܐ ܕܬܘܩܦܐ ܡܐ ܐܝܬܠܢ، ܝܥܢܝ ܒܬܟܪܐ ܓܘ N ܕܗܘܐ ܠܢ ܝܗܒܢܐ ܟܕ ܝܠܗ ܒܘܫ ܩܘܪܒܐ ܠܡܝܨܪܬܐ ܕܡܡܛܝܬܐ. ܐܟܐ ܓܘ N. ܘܐܢ ܗܘܐ ܐܡܝܪܐ ܠܢ ܐܟܐ مثلا، ܗܘܐ ܐܡܝܪܐ ܠܢ P، ܐܢ ܗܘܐ ܐܡܝܪܐ H ܕP، ܠܐ، ܠܐ ܕܗܘܐ ܠܢ ܝܗܒܢܐ، ܒܬ ܐܡܪܚ ܗܘܐ ܠܢ ܩܒܠܢܐ ܐܝܬܠܢ، ܩܒܠܢܐ ܟܕ ܝܠܗ ܩܘܪܒܐ ܕܡܝܨܪܬܐ ܕܡܐ، ܐܝܡܐ ܡܝܨܪܬܐ؟ ܡܝܨܪܬܐ ܠܐ ܩܘܠܝܬܐ. مثلا ܐܝܐ دالة تخويض اختيار. ܐܢ ܐܟܐ ܡܐ ܗܘܐ ܐܡܝܪܐ ܠܢ؟ ܗܘܐ ܐܡܝܪܐ ܠܢ P. ܚܙܝ دايود ܝܢ ܒܠܘܪܬܐ ܬܪܝܢܬܐ، ܝܢ ܒܠܘܪܐ ܬܪܝܢܐ، PN ܟܐ ܡܡܛܐ ܠܦܐ ܟܗܪܒܝܐ ܒܚܕ ܨܘܒܐ ܓܘ ܐܝܟܢܝܘܬܐ ܕܓܢܝܬܐ ܠܩܕܡܐ ܝܢ ܠܩܕܡܝܐ، ܝܢ ܠܐ ܩܕܡܝܐ. ܘܐܕܝܐ ܐܢܐ ܚܕ ܓܗܐ ܒܩܪܬ ܠܝ، ܘܕܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.